ܝܘܠܦܢܝܬܐ ܕܡܠܘܐܐ ܓܘܠܝܢܐ ܡܠܘܐܐ، ܝܘܠܦܢܐ ܠܟܠ ܣܕܪܐ ܕܐܫܥܝܐ، ܕܪܫܐ ܕ20. ܓܘ ܕܪܫܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ. ܫܩܠ ܗܘܐ ܠܢ ܡܘܕܝ ܝܠܗ ܥܡܘܠܐ ܕܥܒܕܝ ܚܠܝܠܘܬܐ ܡܝܟܢܝܟܝܬܐ ܘܥܡܘܠܐ ܕܥܒܕܝ ܚܠܝܠܘܬܐ ܟܝܡܝܬܐ. ܡܘܕܝ ܝܠܗ ܥܡܘܠܐ ܕܥܒܕܝ ܚܠܝܠܘܬܐ ܟܝܡܝܬܐ؟ ܐܡܝܪ ܗܘܐ ܠܢ ܡܝܐ ܘܚܡܘܨܐ ܡܚܝܠܐ ܘܗܘܐ. ܫܩܠ ܗܘܐ ܠܢ ܡܝܐ ܘܫܩܠ ܗܘܐ ܠܢ ܚܡܘܨܐ، ܐܡܝܪܢ ܐܝܟܐ ܐܝܬܠܢ ܚܡܘܨܐ؟ ܓܘ ܡܛܪܐ ܘܬܠܓܐ. ܫܩܠ ܗܘܐ ܠܢ ܚܡܘܨܐ ܓܘ ܡܝܐ ܥܒܢܝܐ، ܘܡܛܐ ܗܘܐ ܠܢ ܚܡܘܨܐ ܓܘ ܒܪܝܐ ܚܝܐ. ܚܙܚ ܕܐܟܝ ܚܡܘܨܐ ܓܘ ܒܪܝܐ ܚܝܐ ܥܒܕܝ ܚܠܝܠܘܬܐ ܟܝܡܝܬܐ ܒܫܘܥܐ ܘܥܦܪܐ. ܐܝܬܠܢ ܐܢܐ ܫܢܬܐ ܐܬܐ ܠܗ ܓܘ ܕܐܘܐ ܐܣܟܝܡܐ. ܐܢܐ ܫܢܬܐ ܡܘܕܝ ܐܝܬ ܓܘܝܗܝ؟ ܐܢܐ ܫܢܬܐ ܡܘܕܝ ܐܝܬ ܓܘܝܗܝ؟ ܐܝܬ ܓܘܝܗܝ ܚܡܘܨܐ. ܐܢܐ ܚܡܘܨܐ، ܐܝܐ ܚܡܘܨܘܬܐ ܐܬܐ ܠܗ ܓܘ ܕܐܢܐ ܫܢܬܐ، ܫܒܩܐ ܗܝܕܝ ܗܝܕܝ ܕܐܢܐ ܫܘܥܐ ܒܬܒܬܝ ܘܫܪܝ. ܐܝܟܐ ܐܝܬ ܡܢ ܕܐܢܐ ܫܢܬܐ؟ ܐܝܬ ܡܢܝܗܝ ܓܒܢܐ ܕܐܝܠܢܐ ܘܫܘܥܐ. ܝܗܒܐ ܡܢܝܗܝ ܪܫ ܫܘܥܐ ܘܪܫ ܓܒܢܐ ܕܐܝܠܢܐ. ܚܕܟܡܐ ܕܘܟܬܢ̈ܐ ܐܚܪ̈ܢܐ، احتمال ܐܘ ممكن ܕܒܪܝ ܐܢܐ ܫܢܬܐ ܐܝܟܐ؟ ܓܘ ܦܢܝܬܐ ܕܠܐ ܡܨܝ ܚܕܟܡܐ ܝܥܝܬ̈ܐ ܡܪܝ ܫܩܢ ܩܝܣܝܐ ܕܪܘܝ ܓܘܝܗܝ. ܓܘ ܕܐܢܝ ܕܘܟܬܐ ܠܐ ܡܨܝ ܝܥܝܬ̈ܐ ܐܬ ܠܐ ܫܩܠ ܩܝܣܝܐ ܕܪܘܝ ܓܘܝܗܝ، ܐܝܬܠܢ برية، صحراء، ܘܓܘ ܦܢܝܬܐ ܩܛܒܝܐ، ܓܘ ܦܢܝܬܐ ܕܥܠܐ ܚܛܐ ܕܪܘܝܬܐ ܕܐܝܠܢܐ ܓܘ ܫܫܠܝܬܐ ܕܛܘܪ̈ܢܐ. ܐܝܬܠܢ، ܐܝܟܐ ܐܝܬ ܡܢ ܕܐܢܐ ܫܢܬܐ ܐܡܪܢ؟ ܓܒܢܐ ܕܐܝܠܢܐ ܘܒܪܫ ܫܘܥܐ، ܘܓܘ ܦܢܝܬܐ ܕܠܐ ܪܘܝ ܓܘܝܗܝ ܐܝܠܢܐ ܕܠܐ ܫܩܠ ܩܝܣܝܐ. ܕܐܟܝ ܕܐܝܟܐ ܠܐ ܒܪܝ ܐܢܐ ܝܥܝܬ̈ܐ؟ برية، ܓܘ ܦܢܝܬܐ ܩܛܒܝܐ، ܓܘ ܦܢܝܬܐ ܕܥܠܐ ܚܛܐ ܕܪܘܝܬܐ ܕܐܝܠܢܐ ܓܘ ܫܫܠܝܬܐ ܕܛܘܪ̈ܢܐ، ܓܘ ܚܕܟܡܐ ܫܫܠܝܬܐ ܕܛܘܪ̈ܢܐ، ܚܛܐ ܕܪܘܝܬܐ ܕܐܝܠܢܐ ܗܘܐ، ܝܥܢܝ ܠܐ ܪܘܝ ܐܝܠܢܐ ܪܒܐ، ܗܘܝ ܪܡܢܐ. ܦܬܡܐ ܟܐ ܒܪܝ ܐܢܐ ܫܢܬܐ. ܡܘܕܝ ܐܝܬ ܕܐܢܐ ܫܢܬܐ؟ ܐܝܬ ܚܡܘܨܘܬܐ. ܐܝܐ ܚܡܘܨܘܬܐ ܟܐ ܥܒܕܐ ܦܘܥܠܐ ܟܝܡܝܐ ܡܢ ܕܐܢܐ ܫܘܥܐ، ܘܫܒܩܝܐ ܕܒܬܒܬܝ ܘܫܪܝ، ܡܫܚܠܦ ܪܘܟܒܐ ܟܝܡܝܐ ܘܥܒܕܐ ܚܠܝܠܘܬܐ ܡܝܟܢܝܟܝܬܐ. ܘܐܙܠܚ ܐܚܢܝ ܥܒܕܐ ܐܚܪܝܐ ܕܥܒܕ ܝܢܐ ܚܠܝܠܘܬܐ ܟܝܡܝܬܐ ܝܠܗ ܗܘܐ. ܐܝܬܠܢ ܪܕܝܬܐ ܐܬܐ ܠܗ ܓܘ ܕܐܘܐ ܐܣܟܝܡܐ. ܡܘܕܝ ܒܪܐ ܠܗ ܒܝܗ ܕܝܗ؟ ܒܪܐ ܠܗ ܓܘ ܕܝܗ ܚܠܝܠܘܬܐ. ܛ ܡܘܕܝ ܒܪܐ ܠܗ ܓܘ ܕܝܗ ܚܠܝܠܘܬܐ؟ ܐܚܢܝ ܡܘܕܝ ܐܝܬܠܢ ܓܘ ܗܘܐ؟ ܐܝܬܠܢ ܓܘ ܗܘܐ أكسجين. ܐܘܐ أكسجين ܥܒܕ ܠܗ ܦܘܥܠܐ ܡܢ ܕܐܘܐ ܦܪܙܠܐ. ܡܘܕܝ ܡܛܘܪܣ ܠܗ؟ ܡܛܘܪܣ ܠܗ ܛܠܝ ܨܕܝܐ. ܨܕܝܐ ܝܥܢܝ ܡܘܕܝ؟ ܨܕܝܐ ܝܥܢܝ ܓܢܓܪܐ. ܐܝܬܠܢ ܐܝܐ، ܡܬܠܐ ܐܡܪܢ ܐܚܢܝ ܐܝܡܢ ܕܐܡܪܚ ܐܚܢܝ ܫܘܚܠܦܐ ܟܝܡܝܐ، ܐܝܡܢ ܕܐܡܪܚ ܐܚܢܝ ܟܝܡܝܐ، ܝܥܢܝ ܪܘܟܒܐ ܠܘ ܗܝܝܘܬܐ ܕܗܘܠܐ ܡܫܚܠܦ ܠܗ، ܝܥܢܝ ܡܢ ܚܕ ܗܘܠܐ ܦܐܫ ܠܗ ܚܕ ܗܘܠܐ ܐܚܪܢܐ. ܕܝ ܐܝܐ ܪܕܝܬܐ ܡܢ ܡܘܕܝ ܗܘܐ ܡܛܘܪܣܐ؟ ܗܘܐ ܡܛܘܪܣܐ ܡܢ ܦܪܙܠܐ. ܒܬܪ ܡܐ ܕܒܪܐ ܠܗ ܫܘܚܠܦܐ ܟܝܡܝܐ ܓܘ ܕܝܗ ܡܘܕܝ ܦܝܫ ܠܗ؟ ܦܝܫ ܠܗ ܨܕܝܐ. ܦܝܫ ܠܗ ܨܕܝܐ، ܦܝܫ ܠܗ ܓܢܓܪܐ. ܝܥܢܝ ܐܚܢܝ ܚܕ ܡܢܕܝ ܕܦܐܫ ܨܕܝܐ، ܚܕ ܡܢܕܝ ܕܡܓܢܓܪ، ܠܐ ܡܨܚ ܡܕܥܪܚ ܠܗ ܠܗܘܠܐ ܕܝܗ ܩܕܡܝܐ. ܕܐܟܝ ܒܪܐ ܠܗ، ܡܘܕܝ ܒܪܐ ܠܗ ܓܘ ܕܐܝܐ ܪܕܝܬܐ ܕܡܫܘܚܠܦ ܠܗ ܪܘܟܒܐ ܕܝܗ ܟܝܡܝܐ؟ ܒܪܐ ܠܗ ܚܠܝܠܘܬܐ ܟܝܡܝܬܐ، ܝܥܢܝ ܐܦ ܗܘܐ ܥܒܕ ܚܠܝܠܘܬܐ ܟܝܡܝܬܐ. ܕܐܟܝ؟ ܡܘܕܝ ܐܝܬܠܢ ܓܘ ܗܘܐ؟ أكسجين. أكسجين ܥܒܕ ܠܗ ܦܘܥܠܐ ܡܢ ܕܐܘܐ ܦܪܙܠܐ، ܦܝܫ ܠܗ ܨܕܝܐ. ܐܝܐ ܥܡܠܝܬܐ ܩܪܝ ܠܗ ܫܡܐ ܕܝܗ ܐܟܣܕܬܐ. ܐܝܐ ܥܡܠܝܬܐ ܩܪܝ ܠܗ ܫܡܐ ܕܝܗ ܐܟܣܕܬܐ. ܚܕܐ ܐܘܪܚܐ ܐܚܪܬܐ ܡܨܝܐ ܐܝܐ ܚܠܝܠܘܬܐ ܟܝܡܝܬܐ ܒܘܫ ܓܠܕܐ ܒܪܝܐ ܕܐܝܐ ܪܕܝܬܐ، ܝܥܢܝ ܐܘܐ ܨܕܝܐ، ܝܥܢܝ ܐܝܐ ܪܕܝܬܐ ܒܘܫ ܓܠܕܐ ܦܝܫܐ ܨܕܝܐ، ܝܥܢܝ ܒܘܫ ܓܠܕܐ ܡܓܢܓܪܐ. ܐܝܡܢ؟ ܐܝܡܢ ܕܗܘܐ ܡܝܐ. ܐܝܡܢ ܕܗܘܐ ܡܝܐ، ܥܒܕܝ ܦܘܥܠܐ ܡܝܐ ܘأكسجين ܘܐܘ ܦܪܙܠܐ ܦܝܫܐ ܠܗ ܨܕܝܐ. ܐܝܢܐ ܡܨܐ، ܐܝܢܐ ܐܝܐ ܥܕܬܐ، ܐܝܐ ܦܚܠܬܐ، ܐܝܐ ܪܕܝܬܐ ܦܐܫ ܨܕܝܐ ܓܘ ܕܝܗ ܐܦܢ ܠܐ ܗܘܐ ܡܝܐ. ܒܣ ܐܢ ܗܘܐ ܡܝܐ، ܒܘܫ ܓܠܕܐ ܦܝܫ ܐܝܐ ܥܡܠܝܬܐ، ܘܐܝܐ ܥܡܠܝܬܐ ܦܝܫ ܡܫܡܗܬܐ ܐܟܣܕܬܐ. ܡܘܕܝ ܝܠܗ ܒܪܝܐ، ܡܘܕܝ ܝܠܗ ܐܟܣܕܬܐ؟ ܐܟܣܕܬܐ ܝܠܗ ܦܘܥܠܐ ܟܝܡܝܐ، ܟܐ ܡܚܝܕܝ ܣܛܘܟܣ̈ܐ ܡܚܕܕܐ ܕܡܬܪܣܝ ܠܗ ܡܪܟܒܐ. ܕܐܟܝ ܕܐܢܝ ܣܛܘܟܣ̈ܐ، ܕܐܟܝ ܦܪܙܠܐ، ܘܠܒܕܐ ܦܘܥܠܐ ܡܢ أكسجين، ܡܬܪܘܣ ܠܗ ܡܪܟܒܐ ܕأكسيد. ܐܝܬܠܢ ܠܐܟܐ تعريف ܕܐܟܣܕܬܐ، ܦܘܥܠܐ ܟܝܡܝܐ ܕܡܚܝܕ ܡܬܚܐ ܣܛܘܟܣ̈ܐ ܐܝܟ ܦܪܙܠܐ ܥܡ أكسجين ܬܪܨܐ ܕܡܪܟܒܐ ܩܪܝ أكسيد. ܚܙܐ ܠܢ ܕܐܟܝ ܝܠܗ ܒܪܝܐ، ܚܙܐ ܠܢ ܗܘܐ ܕܐܟܝ ܝܠܗ ܒܥܒܕܐ ܚܠܝܠܘܬܐ ܟܝܡܝܬܐ. ܐܝܟܐ ܘܐܝܟܐ ܟܐ ܒܪܝܐ، ܟܐ ܦܐܫ ܨܕܝܐ، ܒܪܝܐ ܨܕܝܐ ܒܪ̈ܕܝܬܐ ܥܬܝܩ̈ܐ، ܪ̈ܕܝܬܐ ܥܬܝܩ̈ܐ، لأن ܐܢܝ ܗܘܠܗ معرضين ܠܗܘܐ ܘܡܛܪܐ. ܡܘܕܝ ܐܝܬܠܢ ܓܘ ܗܘܐ؟ ܐܝܬܠܢ أكسجين، ܘܐܢܝ ܨܝܪ ܡܛܘܪܣܐ ܡܢ ܦܪܙܠܐ ܘܡܝܐ ܕܐܬܝܐ ܡܢ ܡܛܪܐ، ܘܝܢ ܡܝܐ ܐܬܝܐ ܠܗ ܓܘ ܗܘܐ، ܟܐ ܒܪܝ ܦܘܥܠܐ ܒܝܢܬܝܗܝ ܘܦܝܫܝ ܠܗ ܨܕܝܐ. ܐܝܬܠܢ ܪ̈ܕܝܬܐ ܥܬܝܩ̈ܐ ܦܝܫܝ ܨܕܝܐ، ܘܥܠܒܐ ܕألمنيوم، ܪܒܐ ܡܢ علب معلبات ܕܝܢܐ ܡܛܘܪܣܐ ܡܢ ألمنيوم، ܒܬܪ ܕܗܘܝ ܚܕ ܡܬܚܐ ܥܪܝܨܐ ܠܗܘܐ، ܐܦ ܐܢܝ ܦܝܫܝ ܨܕܝܐ ܓܘܗ. ܕܪܟܬܐ، ܒܝܣܝܟܠܬ، ܐܦ ܐܢܝ ܟܠܝܗܝ ܒܪܝܐ ܓܘܝܗܝ ܨܕܝܐ. ܕܐܟܝ ܦܝܫܐ ܨܕܝܐ؟ ܒܥܡܠܝܬܐ ܕܐܟܣܕܬܐ. ܐܝܡܢ ܕܗܘܝ معرضين ܠܗܘܐ ܘܡܛܪܐ ܠܚܕ ܡܬܚܐ ܝܪܝܟܐ، ܟܐ ܦܐܫ ܨܕܝܐ ܓܘܝܗܝ، ܝܥܢܝ ܡܓܢܓܪܐ. ܘܠܐ ܐܡܪܐ ܡܐ معرض ܠܐܟܣܕܬܐ. ܟܬܒܝܬܘܢ: ܒܪܝܐ ܐܟܣܕܬܐ ܥܕܢܐ ܕܡܚܝܢ ܕܐܘܟܣܝܓܝܢ ܥܡ ܣܛܘܟܣܐ ܐܚܪܢܐ، ܡܛܪܣܬܐ ܕܐܘܟܣܝܕ. ܘܐܙܚܢܝ ܠܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܟܬܘܒ ܣܘܠܓܣܘܟ ܡܝܕܥܬܐ ܠܟܠ ܡܢ ܚܫܚܬܐ، ܠܟܠ ܚܫܚܬܐ ܡܢ ܚܫܚܬܐ ܕܒܝܬܝܐ. ܩܕܡܝܐ ܚܠܝܠܘܬܐ، ܚܠܝܠܘܬܐ ܡܝܟܢܝܟܝܬܐ، ܓܠܚܬܐ، ܚܠܝܠܘܬܐ ܟܝܡܝܬܐ، ܡܛܪܐ ܚܡܘܨܐ. ܐܢܝ ܫܩܝܠ ܠܗܢ ܪܒܐ واضح ܝܠܗ ܓܘ ܟܬܒܐ. ܫܘܐܠ 2. ܐܝܢܝ ܡܢܕܝ ܕܒܐܬܝܐ ܠܐ ܡܥܒܕ ܚܠܝܠܘܬܐ ܡܝܟܢܝܟܝܬܐ؟ ܐܡܪܢ ܐܢ ܠܐ ܡܥܒܕ ܚܠܝܠܘܬܐ ܡܝܟܢܝܟܝܬܐ، ܝܥܢܝ ܥܒܕ ܚܠܝܠܘܬܐ ܟܝܡܝܬܐ. ܡܘܕܝ ܝܠܗ ܦܘܢܝܐ؟ ܦܘܢܝܐ ܝܠܗ ܒܝܬ، ܚܡܘܨܘܬܐ. ܫܘܐܠ 3. ܬܚ ܬܠܬܐ ܡܢܕܝ ܕܡܥܒܕܝ ܚܠܝܠܘܬܐ ܟܝܡܝܬܐ ܠܫܘܥܐ. ܦܘܢܝܐ ܝܠܗ ܡܝܐ، ܚܡܘܨܐ ܘܗܘܐ. ܫܘܐܠ ܕ4. ܫܡܗ ܬܠܬܐ ܐܘܪ̈ܚܬܐ ܠܓܠܚܬܐ ܕܓܕܫܐ ܟܝܢܐܝܬ. ܐܝܬܠܢ ܬܠܬܐ ܐܘܪ̈ܚܬܐ ܒܪܝܐ ܓܠܚܬܐ ܓܘܗ. ܟܬܒܝܬܘܢ: ممكن ܕܒܪܝܐ ܓܠܚܬܐ ܒܐܘܪܚܐ ܕܦܘܚܐ ܘܡܝܐ ܘܢܬܝܦܘܬܐ. ܫܘܐܠ ܕ5. ܟܠ ܡܢ ܥܩܪܐ ܕܐܝܠܢ̈ܐ ܘܓܠܝܕܐ ܥܒܕܝ ܚܠܝܠܘܬܐ ܡܝܟܢܝܟܝܬܐ ܠܫܘܥܐ ܒܐܘܪܚܐ ܦܚܡ ܒܝܢ ܬܪܘܝ ܐܘܪ̈ܚܬܐ. ܐܡܪܢ ܥܩܪܐ ܕܐܝܠܢ̈ܐ ܘܐܦ ܓܠܝܕܐ ܥܒܕܝ ܚܠܝܠܘܬܐ ܡܝܟܢܝܟܝܬܐ. ܕܐܟܝ ܒܪܝܐ ܐܝܐ؟ ܟܬܒܝܬܘܢ: ممكن ܠܟܠ ܡܢ ܥܩܪܐ ܕܐܝܠܢ̈ܐ ܘܓܠܝܕܐ ܕܥܒܕܝ ܚܝܠܐ ܕܫܒܩ ܠܨܠܦܐ ܓܘ ܫܘܥܐ ܕܪܘܚ. ܦܡܢ ܪܘܚ ܝܢܐ ܦܐܫ ܓܘܪܐ ܘܗܠ ܟܕ ܡܦܪܬܚ. ܦܟܬܒܘܢ ܫܘܐܠ ܕ5: ممكن ܠܟܠ ܡܢ ܥܩܪܐ ܕܐܝܠܢ̈ܐ ܘܓܠܝܕܐ ܕܥܒܕܝ ܚܝܠܐ ܕܫܒܩ ܠܨܠܦܐ ܓܘ ܫܘܥܐ ܕܪܘܚܝ. ܫܘܐܠ ܕ6. ܡܢܝ ܚܡܫܐ ܡܒܘܥ̈ܐ ܠܡܘܙܩܘܬܐ ܟܝܡܝܬܐ. ܩܨܕܝ ܐܟܐ ܠܚܠܝܠܘܬܐ ܟܝܡܝܬܐ. ܦܘܢܝܐ ܕܝܗ ܝܠܗ ܡܝܐ ܘܡܛܪܐ ܚܡܘܨܐ، ܘܚܡܘܨܐ ܓܘ ܡܝܐ ܥܘܒܢܝܐ، ܚܡܘܨܐ ܓܘ ܒܪܝܐ ܚܝܐ، ܘܗܘܐ. ܐܙܚܢܝ ܣܗܡܐ ܬܪܝܢܐ. ܚܨ ܡܘܕܝ ܝܠܗ؟ ܡܚܘܝܢܐ ܕܥܒܕܐ. ܦܫܩ ܕܐܟܝ ܬܥܒܕ ܪܘܟܒܐ ܕܫܘܥܐ ܓܘ ܡܨܥܬ ܕܚܠܝܠܘܬܐ. ܫܡܗ ܕܐܟܝ ܬܥܒܕ ܫܛܝܩܘܬܐ ܟܠܢܝܬܐ ܠܫܛܚܐ ܕܫܘܥܐ ܓܘ ܡܨܥܬ ܕܫܪܝܬܐ ܕܫܘܥܐ. ܫܡܗ ܕܐܟܝ ܬܥܒܕܝ ܦܘܪܫܘܢܝܐ ܕܪܡܘܬܐ ܘܡܘܙܓܐ ܓܘ ܡܨܥܬ ܕܚܠܝܠܘܬܐ. ܘܐܬܚܢܝ ܡܨܥܝܬ̈ܐ ܕܚܠܝܠܘܬܐ. ܐܟܐ ܗܘܠܗ ܝܗܒܠܢ ܛܘܦܣܐ ܗܘܠܗ ܒܐܡܪܐ ܐܪܐ ܚܙܐ ܠܘܟ ܚܕ ܝܘܡܐ ܚܕ فيلم ܕܐܢܐ رسوم متحركة، ܝܥܢܝ ܕܐܟܝ أفلام كرتون. ܚܕ ܡܢ ܕܐܢܐ ܓܙܝܪ̈ܐ، ܝܥܢܝ ܚܕ ܡܢ أبطال ܕܝܗ ܡܘܕܝ ܥܒܕ ܠܗ؟ ܢܦܠ ܠܗ ܡܢ ܚܕ ܩܪܩܦܬܐ ܪܡܠܬܐ ܘܟܠܐ ܠܗ ܠܚܕ ܣܦܬܐ. ܟܠܐ ܠܗ ܠܚܕ ܣܦܬܐ. ܐܝܐ ܣܦܬܐ ܐܝܬ ܡܢܗ ܕܝܗ ܗܪ ܓܘ ܟܝܢܐ، ܝܥܢܝ ܠܐ ܒܣ ܓܘ أفلام كرتون، ܠܐ ܒܣ ܓܘ ܕܐܘ فيلم، ܐܝܬ ܡܢܗ ܕܝܗ ܗܪ ܓܘ ܟܝܢܐ. ܐܝܐ ܣܦܬܐ ܐܝܢܝ ܩܡ ܬܪܨ ܠܗ؟ ܕܐܟܝ ܬܪܨ ܠܗ ܐܝܐ ܣܦܬܐ؟ ܩܐ ܡܘܕܝ ܐܝܬ ܣܦܬܐ؟ ܡܢ ܕܐܝܟܐ ܐܬܐ ܠܗ؟ ܐܬܐ ܠܗ ܡܢ ܕܐܢܐ ܫܘܥ̈ܐ ܕܠܐ ܫܪܐ ܠܗܝ ܓܠܕܐ ܓܠܕܐ، ܕܫܪܐ ܠܗ ܒܢܝܚܘܬܐ، ܝܥܢܝ ܦܝܫ ܠܗܝ ܬܡܐ ܠܐ ܫܪܐ ܠܗܝ ܣܒܒ ܝܗܘܘ ܛܡܝܡ̈ܐ، ܘܩܡ ܬܪܨܝ ܠܗ ܐܝܐ ܣܦܬܐ. ܕܐܟܝ ܬܪܨ ܠܗ ܣܦܬܐ؟ ܐܢ ܫܘܥ̈ܐ ܕܝܗܘܘ ܚܕܪ̈ܘܢܐ ܕܝܗ ܝܗܘܘ ܪ̈ܟܝܟܐ، ܟܠܗ ܫܪܐ ܠܗ ܡܦܘܬܦܘܬ ܠܗܝ، ܐܝܢܐ ܐܢ ܫܘܥ̈ܐ ܕܝܠܗ ܣܦܬܐ، ܝܠܗ ܒܘܫ ܛܡܝܡܐ ܘܝܠܗ ܒܘܫ ܥܘܙܝܐ ܕܝܗ ܓܘܪܐ، ܡܗܕܟ ܐܚܢܝ ܠܐ ܫܪܐ ܠܗܝ، ܩܡ ܬܪܨܝ ܠܗ ܣܦܬܐ. ܐܚܢܝ ܝܕܥܚ ܥܡܠܝܬܐ ܕܫܪܝܬܐ ܘܦܬܦܬܐ ܕܫܘܥ̈ܐ ܕܩܡ ܫܩܠܚ ܗܘܐ ܠܗ ܓܘ ܕܪܫܐ ܕܥܒܪ ܗܘܐ ܠܗ، ܐܡܪܢ ܠܐ ܒܪܝܐ ܒܚܕ ܝܘܡܐ ܘܬܪܝ، احتمال ܡܐܐ ܐܠܦ̈ܐ ܕܫܢ̈ܐ ܝܠܐ ܦܬܦܝܛܝ ܘܫܪܝ ܫܘܥ̈ܐ. ܐܦܢ ܕܡܓܪܫܐ ܥܕܢܐ ܝܪܝܟܬܐ، ܒܣ ܗܪ ܚܠܝܠܘܬܐ ܒܚܕܟܡܐ ܫܘܥ̈ܐ ܒܘܫ ܦܝܫܐ ܓܠܕܐ ܡܢ ܚܕܟܡܐ ܫܘܥ̈ܐ ܐܚܪ̈ܢܐ. ܐܝܬܠܢ ܚܕܟܡܐ، ܐܡܪܢ ܐܚܢܝ ܚܠܝܠܘܬܐ ܒܪܝܐ ܓܘ ܚܕܟܡܐ ܫܘܥ̈ܐ ܒܘܫ ܒܣܘܪܗܒܐ ܡܢ ܚܕܟܡܐ ܫܘܥ̈ܐ ܐܚܪ̈ܢܐ. ܐܘܠ ܡܘܕܝ ܕܥܪ؟ ܕܥܪ ܠܚܕܟܡܐ ܥܡܘܠ̈ܐ. ܡܘܕܝ ܝܠܗ ܐܢ ܥܡܘܠ̈ܐ؟ ܕܐܢܝ ܫܒܩܝ ܚܠܝܠܘܬܐ ܒܪܝܐ ܒܣܘܪܗܒܐ ܚܕܟܡܐ ܫܘܥ̈ܐ ܒܘܫ ܡܢ ܚܕܟܡܐ ܫܘܥ̈ܐ ܐܚܪ̈ܢܐ. ܘܩܕܡܝܐ ܡܘܙܓܐ ܘܪܡܘܬܐ ܘܪܘܟܒܐ ܕܫܘܥ̈ܐ. ܐܢܐ ܝܠܗ ܥܡܘܠ̈ܐ ܫܒܩܝ ܚܠܝܠܘܬܐ ܕܒܪܝܐ ܒܣܘܪܗܒܐ ܚܕܟܡܐ ܫܘܥ̈ܐ ܒܘܫ ܡܢ ܚܕܟܡܐ ܫܘܥ̈ܐ ܐܚܪ̈ܢܐ. ܗܕܟ ܐܚܢܝ ܚܠܝܠܘܬܐ ܡܝܬܪܘܬܢܝܬܐ. ܫܩܠ ܗܘܐ ܠܢ ܓܘ ܕܪܫܐ ܕܥܒܪ ܗܘܐ ܠܗ ܐܡܪܢ ܫܘܥܐ ܕܓܪܢܝܬ ܝܠܗ ܪܒܐ ܛܡܝܡܐ. ܝܠܗ ܪܒܐ ܛܡܝܡܐ. ܘܝܫܪܐ، ܝܥܢܝ ܒܪܝܐ ܓܘ ܕܝܗ ܚܠܝܠܘܬܐ ܟܝܡܝܬܐ. ܕܐܟܝ؟ ܡܓܪܫܐ ܐܠܦ̈ܐ ܕܫܢ̈ܐ ܠܐܢ ܛܡܝܡܐ ܝܠܗ ܪܒܐ. ܒܪܝܐ ܚܠܝܠܘܬܐ ܟܝܡܝܬܐ ܓܘ ܕܝܗ ܝܫܪܐ، ܝܥܢܝ ܒܪܝܐ ܚܠܝܠܘܬܐ، ܐܦܢ ܕܝܠܗ ܛܡܝܡܐ ܪܒܐ، ܒܣ ܒܪܝܐ ܚܠܝܠܘܬܐ ܓܘ ܕܝܗ، ܒܣ ܐܝ ܚܠܝܠܘܬܐ ܡܓܪܫܐ ܠܐܠܦ̈ܐ ܕܫܢ̈ܐ. ܐܝܬܠܢ ܚܕܟܡܐ ܫܘܥ̈ܐ ܐܚܪ̈ܢܐ، ܫܘܥܐ ܓܪܝܐ ܐܢܐ ܠܐ، ܝܠܗ ܫܘܥ̈ܐ ܪܟܝܟ̈ܐ. ܒܪܝܐ ܚܠܝܠܘܬܐ ܓܘܝܗܝ ܒܘܫ ܒܣܘܪܗܒܐ ܡܢ ܫܘܥܐ ܛܡܝܡܐ. ܫܘܥܐ ܛܡܝܡܐ ܝܠܗ ܒܘܫ ܪܒܐ، ܫܘܥܐ ܒܚܠܬܐ، ܗܐ، ܫܘܥܐ ܛܡܝܡܐ، ܕܐܟܝ ܕܝܢܐ ܫܘܥܐ ܕܓܪܢܝܬ، ܐܘ ܓܪܢܝܬ ܝܠܗ ܒܘܫ ܛܡܝܡܐ ܡܢ ܫܘܥܐ ܓܪܝܐ، ܦܚܠܝܠܘܬܐ ܓܘ ܫܘܥܐ ܓܪܢܝܬ ܒܪܝܐ ܒܘܫ ܢܝܚܬܐ ܡܢ ܚܠܝܠܘܬܐ ܕܒܪܝܐ ܓܘ ܫܘܥܐ ܓܪܝܐ، ܝܥܢܝ ܓܘ ܫܘܥܐ ܓܪܝܐ ܒܘܫ ܒܪܝܐ ܣܘܪܗܒܐ. ܐܝ ܥܡܠܝܬܐ ܕܚܕܟܡܐ ܫܘܥ̈ܐ ܒܘܫ ܒܪܝܐ ܓܘܝܗܝ ܚܠܝܠܘܬܐ ܒܣܘܪܗܒܐ ܓܘܪܐ ܡܢ ܫܘܥܐ ܐܚܪܢܐ، ܩܪܝ ܠܗ ܫܡܐ ܕܝܗ ܚܠܝܠܘܬܐ ܡܝܬܪܘܬܢܝܬܐ. ܡܘܕܝ ܝܠܗ ܚܠܝܠܘܬܐ ܡܝܬܪܘܬܢܝܬܐ؟ ܥܡܠܝܬܐ ܕܐܟܠ ܡܨܥܐ ܫܘܥ̈ܐ ܒܘܫ ܪܟܝܟ̈ܐ ܘܒܘܫ ܒܨܘܪܐ ܕܥܘܙܝܐ ܠܚܠܝܠܘܬܐ. ܡܘܕܝ ܝܠܗ ܐܝ ܥܡܠܝܬܐ؟ ܐܢ ܫܘܥ̈ܐ ܐܢ ܕܝܠܗ ܪܟܝܟ̈ܐ ܘܐܝܬ ܠܗ مقاومة ܪܒܐ، ܐܝܬ ܠܗ ܥܘܙܝܐ ܕܝܗ ܒܨܘܪܐ، ܒܪܝܐ ܓܘܝܗܝ ܚܠܝܠܘܬܐ ܒܘܫ ܒܣܘܪܗܒܐ. ܐܝܢܐ ܐܝܢܝ ܫܘܥ̈ܐ ܫܒܩܝ، ܐܝܢܝ ܫܘܥ̈ܐ ܦܝܫܝ ܬܡܐ ܠܐ ܒܪܝܐ ܚܠܝܠܘܬܐ ܓܘܝܗܝ ܒܣܘܪܗܒܐ؟ ܫܘܥ̈ܐ ܒܘܫ ܛܡܝܡ̈ܐ، ܐܝܟ ܓܠܛܐ ܝܠܗ ܓܘ ܟܬܒܐ ܚܕ ܒܨܘܪܐ، ܥܒܕܘ ܠܗ ܒܘܫ ܪܒܐ ܕܥܘܙܝܐ. ܗܝ ܒܨܘܪܐ، ܥܒܕܝܬܘܢ ܠܗ ܒܘܫ ܪܒܐ ܕܥܘܙܝܐ ܠܚܠܝܠܘܬܐ. ܦܚܠܝܠܘܬܐ ܡܝܬܪܘܬܢܝܬܐ ܡܘܕܝ ܝܠܗ؟ ܝܠܗ ܐܟܠܝ ܫܘܥ̈ܐ، ܝܢ ܦܬܦܬܝ ܫܪܝ ܐܢ ܫܘܥ̈ܐ، ܐܢ ܕܝܠܗ ܪܟܝܟ̈ܐ، ܐܢ ܕܝܠܗ ܥܘܙܝܐ ܕܝܗ ܒܨܘܪܐ، ܐܢ ܕܝܠܗ مقاومة ܕܝܗܝ ܚܕܟܡܐ، ܐܝܢܐ ܐܝܢܝ ܫܘܥ̈ܐ ܦܝܫܝ ܠܐ ܫܪܝ ܓܠܕܐ؟ ܐܢ ܫܘܥ̈ܐ ܕܝܠܗ ܛܡܝܡ̈ܐ، ܘܕܝܠܗ ܒܘܫ ܪܒܐ ܕܥܘܙܝܐ ܠܚܠܝܠܘܬܐ. ܡܚܙܘܝܐ ܝܠܗ ܓܘ ܕܐܘܐ ܐܣܟܝܡܐ، ܐܢܐ ܫܢܬܐ، ܐܝܟ ܩܨܕܝ ܠܐ ܝܠܗ ܫܢܬܐ ܕܩܡ ܫܩܠܚ ܗܘܐ ܠܗ ܫܢܬܐ، ܐܢܐ ܝܠܗ ܫܢܬܐ ܕܓܘ ܟܝܢܐ، ܫܩܠ ܠܗ ܐܘܐ ܐܣܟܝܡܐ. ܕܐܟܝ ܫܩܠ ܠܗ ܐܘܐ ܐܣܟܝܡܐ؟ ܫܩܠ ܠܗ ܐܣܟܝܡܐ ܒܡܨܥܬ ܚܠܝܠܘܬܐ ܡܝܬܪܘܬܢܝܬܐ. ܕܐܟܝ ܬܪܨ ܠܗ ܐܘܐ ܒܘܪܓ؟ ܐܘܐ ܒܘܪܓ ܕܝܠܗ ܠܐܟܐ ܕܐܟܝ ܬܪܨ ܠܗ؟ ܩܕܡܝܐ ܐܘܐ ܗܕܟܐ ܗܘܐ ܐܘܐ ܒܘܪܓ، ܕܐܟܝ ܕܐܘܐ ܐܣܟܝܡܐ ܕܝܠܗ ܒܬܪܐ، ܚܪܬܐ ܐܘܐ ܦܝܫ ܠܗ ܐܘܐ. ܕܐܟܝ ܐܘܐ ܬܠܐ، ܕܐܟܝ ܐܘܐ ܬܠܐ ܕܝܠܗ ܒܬܪܐ ܬܪܨ ܠܗ ܡܢ ܕܝ ܐܘܐ ܒܘܪܓ؟ ܐܘܐ ܩܕܡܝܐ ܝܗܘܐ ܚܕ ܬܠܐ ܓܘ ܕܝ بركان. ܐܝܡܢ ܕܝ ܒܪܐ ܠܗ بركان ܠܐܟܐ، ܡܘܕܝ ܦܠܛ ܠܗ ܡܢ ܕܐܘܐ بركان؟ ܦܠܛ ܠܗ ܫܘܥܐ ܒܫܝܪܐ. ܦܠܛ ܠܗ ܫܘܥܐ ܒܫܝܪܐ. ܒܬܪ ܡܐ ܕܦܪܩ ܠܗ بركان، ܡܘܕܝ ܒܪܐ ܠܗ ܒܐܢܐ ܫܘܥܐ؟ ܐܢܐ ܫܘܥܐ ܩܪܝܗܝ. ܐܢܐ ܫܘܥܐ ܒܫܝܪܐ ܩܪܝܗܝ ܘܦܝܫ ܠܗܝ ܛܡܝܡ̈ܐ. ܦܝܫ ܠܗܝ ܛܡܝܡ̈ܐ. ܡܘܕܝ ܒܪܐ ܠܗ ܒܐܢܐ ܫܘܥܐ؟ ܐܢܐ ܫܘܥܐ ܝܠܗ ܓܠܝܚܐ ܠܗܘܐ ܘܡܝܐ ܘܡܛܪܐ، ܝܥܢܝ ܝܠܗ ܓܠܝܐ. ܝܠܗ ܓܠܝܐ. ܡܘܕܝ ܒܪܐ ܠܗ ܒܝܗܝ؟ ܐܢ ܫܘܥܐ ܕܝܗܘܐ ܪܟܝܟܐ ܘܕܝܗܘܐ ܥܘܙܝܐ ܕܝܗ ܒܨܘܪܐ، ܡܘܕܝ ܒܪܐ ܠܗ؟ ܒܪܐ ܠܗ ܚܠܝܠܘܬܐ ܒܝܗ. ܫܪܐ ܠܗ ܦܘܬܦܬ ܠܗܝ. ܐܝܢܝ ܫܘܥܐ ܦܝܫ ܠܗܝ ܬܡܐ؟ ܐܢ ܕܝܗܘܐ ܒܘܫ ܛܡܝܡ̈ܐ ܘܒܘܫ ܕܝܗܘܐ ܥܘܙܝܐ ܕܝܗ ܚܝܠܢܐ، ܩܡ ܬܪܨܝ ܠܗ ܐܘܐ ܒܘܪܓܐ. ܐܡܪܢ ܐܢܐ ܫܘܥܐ ܕܠܐܟܐ ܕܩܪܘܐ ܠܗ ܦܝܫ ܠܗܝ ܛܡܝܡ̈ܐ ܒܬܪ ܡܐ ܕܚܠܨ ܠܗ بركان، ܡܘܕܝ ܒܪܐ ܠܗ ܒܐܢܐ ܫܘܥܐ؟ ܡܬܚܐ ܕܚܕ ܙܒܢܐ ܝܪܝܟܐ، مثلا ܚܫ ܠܗ ܐܡܐ ܫܢ̈ܐ، ܐܠܦ̈ܐ ܫܢ̈ܐ، ܐܢܐ ܫܘܥܐ ܕܝܗܘܐ ܠܐܟܐ ܦܘܬܦܬ ܠܗܝ، ܫܪܐ ܠܗܝ. ܐܝܢܝ ܫܘܥܐ ܦܝܫ ܠܗܝ؟ ܐܝܢܝ ܫܘܥܐ ܫܪܐ ܠܗܝ؟ ܐܢ ܕܝܗܘܐ ܪܟܝܟܐ، ܐܢ ܕܠܝܬ ܗܘܐ ܠܗ مقاومة ܪܒܐ، ܐܢ ܕܝܗܘܐ ܥܘܙܝܐ ܕܝܗ ܒܨܘܪܐ. ܐܝܢܝ ܫܘܥܐ ܦܝܫ ܠܗܝ؟ ܐܢ ܕܝܗܘܐ ܛܡܝܡ̈ܐ، ܥܘܙܝܐ ܕܝܗ ܚܝܠܢܐ، ܩܡ ܬܪܨܝ ܠܗ ܐܘܐ ܒܘܪܓܐ. ܡܢܕܝ ܕܝܘܚ ܒܐܡܪܐ ܐܘܐ ܒܘܪܓܐ ܬܪܨ ܠܗ ܒܡܨܥܬ ܚܠܝܠܘܬܐ ܡܝܬܪܘܬܢܝܬܐ. ܐܙܚ ܠܐܣܟܝܡܐ ܕܫܘܥܐ. ܚܙܚ ܐܣܟܝܡܐ ܕܫܘܥܐ ܕܐܟܝ مأثر ܒܚܠܝܠܘܬܐ. هل ܚܠܝܠܘܬܐ ܟܐ ܒܪܝܐ ܒܣܘܪܗܒܐ ܓܘ ܟܠܝܗܝ ܫܘܥܐ نفس الشي؟ هل ܐܣܟܝܡܐ ܕܫܘܥܐ ܟܐ مأثر ܚܠܝܠܘܬܐ ܝܢ ܒܣܘܪܗܒܐ ܕܚܠܝܠܘܬܐ، ܗܠ ܥܩܪܐ ܕܫܘܥܐ مؤثر ܩܕ ܚܙܚ ܠܗ ܓܘ ܐܣܟܝܡܐ ܕܫܘܥܐ. ܐܝܢܝ ܕܘܟܬܐ ܕܫܘܥܐ ܒܪܝܐ ܚܠܝܠܘܬܐ ܓܘ ܕܝܗ؟ ܫܛܚܐ ܕܝܗ ܒܪܝܐ. ܫܛܚܐ ܕܝܗ ܒܪܝܐ، ܝܥܢܝ ܚܠܝܠܘܬܐ ܠܐ ܡܫܪܝܐ ܡܢ ܥܘܡܩܐ ܕܫܘܥܐ، ܝܥܢܝ ܡܢ ܓܘܝܐ ܕܫܘܥܐ، ܠܐ. ܫܛܚܐ ܕܝܗ ܒܪܝܐ ܟܐ ܒܪܝܐ ܬܡܐ ܚܠܝܠܘܬܐ. مثلا ܐܝܬܠܝ ܚܕ ܫܘܥܐ ܝܠܗ مربع، ܠܐ؟ مثلا ܒܐܡܪܢ، ܫܘܥܐ ܐܢ ܗܘܐ مربع ܝܥܢܝ ܒܗܘܐ ܠܗ ܐܫܬܐ ܓܒܢ̈ܐ. ܒܗܘܐ ܠܗ ܐܫܬܐ ܓܒܢ̈ܐ. مثلا ܐܘܐ ܫܘܥܐ ܐܝܡܢ ܕܗܘܐ ܚܕ ܓܒܐ ܕܝܗ ܓܠܝܚܐ ܠܗܘܐ، فرق ܝܠܗ ܡܢ ܕܗܝܓܗ ܕܐܘܐ ܫܘܥܐ ܕܗܘܝ مثلا ܬܠܬܐ ܓܒܢ̈ܐ ܕܝܗ ܓܠܝܚܐ ܠܗܘܐ. ܟܡܐ ܕܗܘܐ ܫܛܚܐ ܕܫܘܥܐ ܓܠܝܐ ܠܗܘܐ، ܚܠܝܠܘܬܐ ܒܪܝܐ ܓܘ ܕܝܗ ܒܘܫ ܪܒܐ. ܚܠܝܠܘܬܐ ܒܪܝܐ ܓܘ ܕܝܗ ܒܘܫ ܪܒܐ ܘܒܘܫ ܒܣܘܪܗܒܐ. ܝܥܢܝ ܟܡܐ ܕܗܘܝܐ ܫܛܝܚܘܬܐ ܫܛܚܝܬܐ ܓܠܝܬܐ ܥܠ ܚܠܝܠܘܬܐ ܒܘܫ ܓܘܪܬܐ، ܐܟܠܝ ܫܘܥܐ ܒܣܘܪܗܒܐ ܒܘܫ ܓܘܪܐ. ܝܥܢܝ ܟܡܐ ܕܗܘܐ ܫܛܚܐ ܕܫܘܥܐ ܓܠܝܐ، مثلا ܐܘܐ ܫܘܥܐ، ܐܡܪܢ ܐܝܬ ܠܗ ܐܫܬܐ ܓܒܢ̈ܐ، ܠܐ؟ ܐܝܡܢ ܕܗܘܐ ܚܕ ܓܒܐ ܕܝܗ ܓܠܝܐ ܠܚܠܝܠܘܬܐ، فرق ܝܠܗ ܡܢ ܕܗܘܝ ܬܠܬܐ ܓܒܢ̈ܐ. ܐܢ ܗܘܝ ܬܠܬܐ ܓܒܢ̈ܐ، ܐܘ ܫܘܥܐ ܕܝܠܗ ܬܠܬܐ ܓܒܢ̈ܐ ܕܝܗ ܓܠܝܐ، ܒܘܫ ܒܣܘܪܗܒܐ ܘܒܘܫ ܪܒܐ ܒܪܝܐ ܓܘ ܕܝܗ ܚܠܝܠܘܬܐ. ܐܝܬܠܢ ܫܘܥܐ ܓܘܪܐ، ܫܛܝܚܘܬܐ ܫܛܚܝܬܐ ܕܝܗ ܗܘܝܐ ܒܘܫ ܓܘܪܬܐ، ܘܥܩܪܐ ܕܝܗ ܢܦܣ ܥܕܢܐ ܒܗܘܐ ܒܘܫ ܓܘܪܐ. ܦܡܢ ܥܩܪܐ ܕܫܘܥܐ ܒܗܘܐ ܒܘܫ ܓܘܪܐ، ܫܪܝܬܐ ܘܦܬܦܬܐ ܕܐܘܐ ܫܘܥܐ ܡܓܪܫܐ ܥܕܢܐ ܝܪܝܟܐ. أكيد ܐܢ ܗܘܐ ܚܕ ܫܘܥܐ ܙܥܘܪܐ، فرق ܝܠܗ ܡܢ ܚܕ ܫܘܥܐ ܓܘܪܐ ܐܝܬܠܝ ܘܚܕ ܫܘܥܐ ܙܥܘܪܐ. ܐܘܐ ܫܘܥܐ ܙܥܘܪܐ ܒܘܫ ܓܠܕܐ ܒܪܝܐ ܓܘ ܕܝܗ ܚܠܝܠܘܬܐ، ܝܥܢܝ ܒܘܫ ܒܣܘܪܗܒܐ. ܐܘܐ ܫܘܥܐ ܓܘܪܐ ܒܪܝܐ ܓܘ ܕܝܗ ܚܠܝܠܘܬܐ، ܐܝܢܐ ܡܓܪܫܐ ܚܕ ܥܕܢܐ ܝܪܝܟܬܐ، ܡܐܝ̈ܐ ܐܠܦ̈ܐ ܕܫܢ̈ܐ. ܐܡܪܢ ܚܠܝܠܘܬܐ ܠܐ ܒܪܝܐ ܒܚܕ ܝܘܡܐ ܬܪܝ، ܒܪܝܐ ܒܐܠܦ̈ܐ ܕܫܢ̈ܐ. ܡܨܝܢ ܚܕܐ ܐܘܪܚܐ ܐܚܪܬܐ، ܐܝܬ ܚܕܐ ܐܘܪܚܐ ܐܚܪܬܐ ܕܐܘܐ ܫܘܥܐ ܓܘܪܐ ܒܪܝܐ ܚܠܝܠܘܬܐ ܓܘ ܕܝܗ ܒܣܘܪܗܒܐ ܒܘܫ ܓܘܪܐ. ܕܐܟܝ؟ ܐܢ ܐܘܐ ܫܘܥܐ ܓܘܪܐ ܡܦܘܬܦܬ ܠܗ، ܬܒܝܪܗ، ܦܝܫܠܗ ܫܘܥܐ ܙܥܘܪܐ. ܦܝܫܠܗ ܫܘܥܐ ܙܥܘܪܐ. ܒܐܝܐ ܥܕܢܐ ܐܢܐ ܐܘܐ ܫܘܥܐ ܓܘܪܐ ܕܡܦܘܬܦܬ ܠܗ ܦܝܫܠܗ ܫܘܥܐ ܙܥܘܪܐ، ܐܢܐ ܫܘܥܐ ܙܥܘܪܐ ܒܪܝܐ ܚܠܝܠܘܬܐ ܓܘܗ ܒܣܘܪܗܒܐ ܒܘܫ ܓܘܪܬܐ. ܛܡܐ ܐܡܪܢ ܐܚܢܝ ܟܡܐ ܕܗܘܐ ܫܛܚܐ ܕܫܘܥܐ ܓܠܝܐ، ܚܠܝܠܘܬܐ ܒܪܝܐ ܓܘ ܕܝܗ ܒܘܫ ܪܒܐ ܘܒܘܫ ܒܣܘܪܗܒܐ. ܦܫܘܥܐ، مثلا، ܐܘܐ ܫܘܥܐ، مثلا، ܐܡܪܘܢ ܐܝܬܠܗ ܐܫܬܐ ܓܒܢ̈ܐ، ܐܝܡܢ ܬܒܪ ܡܦܪܬܚ، ܦܝܫܝ ܪܒܐ ܩܛܥ̈ܐ، ܘܟܠ ܩܛܥܐ ܒܗܘܐ ܠܗ ܪܒܐ ܓܒܢ̈ܐ. ܦܐܢܐ ܫܛܚܐ ܒܪܝܐ ܕܫܘܥܐ ܦܝܫܠܗ ܒܘܫ ܓܠܝܐ، ܦܒܐܝܐ حالة ܒܣܘܪܗܒܐ، ܚܠܝܠܘܬܐ ܒܪܝܐ ܒܣܘܪܗܒܐ ܒܘܫ ܓܘܪܐ، ܘܟܡܝܬܐ ܒܘܫ ܪܒܬܐ. ܦܡܘܕܝ ܝܠܗ ܒܐܡܪܐ ܠܐܟܐ؟ ܝܠܗ ܒܐܡܪܐ ܒܙܝܕ ܡܨܥܬ ܣܘܪܗܒܐ ܕܚܠܝܠܘܬܐ، ܝܥܢܝ ܐܝܡܢ ܫܘܥܐ ܡܦܬܦܬ ܦܐܫ ܡܢ ܢܘܬܐ ܙܥܘܪܐ، ܚܠܝܠܘܬܐ ܓܘ ܕܝܗ ܦܝܫܐ ܒܘܫ ܣܘܪܗܒܐ. ܛܡܘܕܝ؟ ܠܐܢ ܫܛܝܚܘܬܐ ܫܛܚܝܬܐ ܠܫܘܥܐ ܙܥܘܪܐ ܠܥܩܪܐ ܦܝܫܐ ܒܘܫ ܪܒܐ. ܝܥܢܝ ܐܘܐ ܫܘܥܐ ܐܘܟܝ ܓܘܪܐ ܗܘܐ، ܥܩܪܐ ܕܝܗ ܓܘܪܐ، ܒܣ ܐܝܡܢ ܕܡܦܘܬܦܬ ܠܗ ܫܛܝܚܘܬܐ ܫܛܚܝܬܐ ܦܝܫܠܗ ܒܘܫ ܪܒܐ. ܡܢ ܫܛܝܚܘܬܐ ܫܛܚܐ ܫܘܥܐ ܓܘܪܐ ܠܥܩܪܐ. ܒܘܬ ܐܗܐ ܡܘܕܝ ܦܐܫ ܐܘܐ ܫܘܥܐ ܙܥܘܪܐ؟ ܥܡܠܝܬܐ ܕܚܠܝܠܘܬܐ ܒܪܝܐ ܓܘ ܕܝܗ ܒܣܘܪܗܒܐ ܒܘܫ ܓܘܪܐ. ܒܪܝܐ ܓܘ ܕܝܗ ܚܠܝܠܘܬܐ ܒܣܘܪܗܒܐ ܒܘܫ ܓܘܪܐ. ܐܝܬܠܢ ܠܐܟܐ ܫܪܪ. ܡܘܕܝ ܝܠܗ ܒܐܡܪܐ؟ ܕܐܟܝ ܕܥܒܕܐ ܙܝܕܬܐ ܓܘ ܫܛܝܚܘܬܐ ܫܛܚܝܬܐ ܥܠ ܡܨܥܬ ܕܚܠܝܠܘܬܐ. ܟܬܒܝܬܘܢ: ܥܕܢܐ ܕܙܝܕܐ ܫܛܝܚܘܬܐ ܫܛܚܝܬܐ ܒܙܝܕ ܡܨܥܬ ܣܘܪܗܒܐ ܕܚܠܝܠܘܬܐ. ܚܙܚ ܠܗ ܚܠܝܠܘܬܐ ܘܡܘܙܓܐ. ܚܙܚ ܡܘܙܓܐ ܕܐܟܝ مؤثر ܒܚܠܝܠܘܬܐ. ܚܙܚ ܡܘܙܓܐ ܕܐܟܝ ܬܥܒܕ ܓܘ ܦܬܦܬܐ ܘܫܪܝܬܐ ܕܫܘܥܐ ܘܚܠܬܐ. ܟܠ ܦܢܝܬܐ ܝܠܗ ܡܘܙܓܐ ܕܝܗ ܡܫܚܠܦܐ ܠܦܢܝܬܐ ܐܚܪܬܐ. ܦܟܠ ܦܢܝܬܐ ܡܨܥܬ ܣܘܪܗܒܐ ܕܚܠܝܠܘܬܐ ܒܪܝܐ ܓܘ ܕܝܗ ܡܫܚܠܦܐ ܠܦܢܝܬܐ ܐܚܪܬܐ. ܘܟܠ ܦܢܝܬܐ مؤثرة، ܝܥܢܝ ܕܒܪܝܐ ܓܘ ܕܝܗ ܚܠܝܠܘܬܐ، ܐܝ ܚܠܝܠܘܬܐ، حسب ܡܘܕܝ ܒܪܝܐ ܚܠܝܠܘܬܐ ܓܘ ܕܝܗ؟ حسب ܡܘܙܓܐ. ܡܘܙܓܐ ܡܘܕܝ ܝܠܗ؟ ܝܠܗ ܡܨܥܬ ܐܝܟܢܝܘܬܐ ܕܡܘܙܓܐ ܕܥܩܪ ܓܘ ܦܢܝܬܐ ܠܡܬܚܐ ܝܪܝܟܐ ܡܢ ܙܒܢܐ. مثلا ܐܝܡܢ ܕܐܡܪܚ ܠܗ ܣܬܘܐ، ܡܘܙܓܐ ܕܝܗ ܝܠܗ ܩܪܝܪܐ، ܝܥܢܝ ܟܠܗ ܣܬܘܐ ܝܠܗ ܩܪܝܪܐ. ܦܡܗܕܟ ܝܠܗ ܒܐܡܪܐ ܡܘܕܝ ܝܠܗ ܡܘܙܓܐ؟ ܝܠܗ ܡܨܥܬ ܐܝܟܢܝܘܬܐ ܕܡܘܙܓܐ ܕܥܩܪ. ܡܘܙܓܐ ܕܥܩܪ ܓܘ ܚܕ ܦܢܝܬܐ. ܐܘܐ ܡܘܙܓܐ ܕܥܩܪ، ܐܘܐ محكم ܕܒܪܝܐ ܚܠܝܠܘܬܐ ܒܣܘܪܗܒܐ ܝܢ ܢܝܚܬܐ. ܠܡܚܙܘܝܐ ܠܢ ܓܘ ܕܐܘܐ ܐܣܟܝܡܐ. ܐܝܬܠܢ ܐܘܐ صندوق ܕܛܒܠܪܐ. ܐܘܐ صندوق بريد. ܐܘܐ ܩܡ ܡܬܒܝ ܠܗ ܓܘ ܚܕ ܡܘܙܓܐ ܪܛܝܒܐ ܘܫܚܝܢܐ، ܐܘܐ ܩܡ ܡܬܒܝ ܠܗ ܓܘ ܚܕ ܡܘܙܓܐ ܐܘ ܚܕ ܠܐ ܝܠܗ ܪܛܝܒܐ، ܥܒܘܕܘܗ ܝܠܗ ܒܪܝܙܐ. ܚܕ ܓܠܛܐ ܝܠܗ ܓܘ ܟܬܒܐ، ܐܘܐ ܠܐ ܝܠܗ ܡܘܙܓܐ ܪܛܝܒܐ، ܟܬܒܬܘܢ ܡܘܙܓܐ ܒܪܝܙܐ. ܐܘܐ ܩܡ ܡܬܒܝ ܠܗ ܓܘ ܡܘܙܓܐ ܪܛܝܒܐ ܘܫܚܝܢܐ، ܐܘܐ ܩܡ ܡܬܒܝ ܠܗ ܓܘ ܡܘܙܓܐ ܒܪܝܙܐ. ܐܟܐ ܐܘܐ صندوقܐ ܒܘܫ ܦܝܫ ܠܗ ܨܕܝܐ ܓܘ ܕܝܗ، ܝܥܢܝ ܒܘܫ ܡܓܢܓܪܐ ܡܢ ܕܐܘܐ صندوقܐ. طبعا ܐܦ ܐܘܐ ܡܓܢܓܪ، ܒܣ ܐܘܐ ܒܘܫ ܓܠܕܐ، ܒܘܫ ܒܣܘܪܗܒܐ ܡܢ ܕܐܘܐ. ܕܡܘܕܝ؟ لأن ܐܡܝܪܐ ܝܢܐ ܚܠܝܠܘܬܐ ܟܝܡܝܬܐ، ܚܕ ܡܢ ܥܡܠ̈ܐ ܕܥܒܕܝ ܚܠܝܠܘܬܐ ܟܝܡܝܬܐ، ܩܡ ܫܩܠܚ ܗܘܐ ܠܗ ܓܘ، ܐܢ ܫܩܠ ܗܘܐ ܠܢ ܨܕܝܐ ܕܒܪܐ ܗܘܐ ܠܗ ܓܘ ܕܪܕܝܬܐ. ܡܘܕܝ ܝܗܘܐ ܣܒܒ ܕܝܗ؟ ܡܘܕܝ ܝܠܗ، ܡܘܕܝ ܐܘ ܒܪܐ ܠܗ، ܝܥܢܝ ܒܪܐ ܠܗ ܚܠܝܠܘܬܐ ܟܝܡܝܬܐ ܓܘ ܕܝܗ؟ ܡܘܕܝ ܝܠܗ ܐܘ ܡܢܕܝ ܕܫܒܩ ܒܪܐ ܚܠܝܠܘܬܐ ܟܝܡܝܬܐ؟ ܗܘܐ. ܗܘܐ. ܡܘܕܝ ܝܠܗ ܓܘ ܕܐܘ ܗܘܐ؟ أكسجين. ܥܒܕ ܠܗ ܦܘܥܠܐ ܡܢ ܕܐܘ، ܡܢ ܦܪܙܠܐ ܕܝܗܘܐ ܓܘ ܪܕܝܬܐ، ܘܒܪܐ ܠܗ ܐܟܣܕܬܐ، ܦܝܫ ܠܗ ܨܕܝܐ. ܦܡܘܙܓܐ ܐܝܬ ܠܗ تأثير، ܐܝܬ ܠܗ ܥܡܘܠ، ܝܥܢܝ ܝܠܗ مؤثر ܪܒܐ ܒܚܠܝܠܘܬܐ. ܦܐܘܐ صندوقܐ ܩܡ ܡܬܒܝ ܠܗ ܓܘ ܡܘܙܓܐ ܪܛܝܒܐ ܘܫܚܝܢܐ، ܘܐܘܐ صندوقܐ ܡܬܒܝ ܠܗ ܓܘ ܡܘܙܓܐ ܒܪܝܙܐ. ܐܘܐ ܒܘܫ ܓܠܕܐ ܒܪܐ ܠܗ ܓܘ ܕܝܗ ܚܠܝܠܘܬܐ ܟܝܡܝܬܐ ܘܦܝܫ ܠܗ ܨܕܝܐ. ܨܕܝܐ ܐܡܪܢ ܕܐܟܝ ܒܪܐ؟ بعملية ܕܐܟܣܕܬܐ. ܐܟܣܕܬܐ ܡܘܕܝ ܝܠܗ؟ ܝܠܗ ܡܚܝܕܝ ܣܛܘܟܣ̈ܐ ܡܚܕܕܐ ܕܡܬܪܣܝ ܠܝ ܡܪܟܒܐ. ܐܟܐ ܠܡܪܐ ܫܪܪ، ܐܦ ܐܘܐ طبعا ܒܪܝܐ ܚܠܝܠܘܬܐ ܓܘ ܕܝܗ، ܒܣ ܐܘܐ ܒܘܫ ܒܣܘܪܗܒܐ ܡܢ ܕܐܘܐ. ܘܠܡܪܐ ܠܡܐ ܓܢܟ ܠܓܠܚ صندوقܐ ܕܛܒܠܪܐ ܓܘ ܡܘܙܓܐ ܪܛܝܒܐ ܘܫܚܝܢܐ، ܠܡܨܥܐ ܡܢ ܚܠܝܠܘܬܐ ܙܐܝܕ ܡܢ ܡܐ ܕܓܠܚ ܥܠܗ صندوقܐ ܕܡܝܐ ܓܘ ܡܘܙܓܐ ܒܪܝܙܐ ܘܩܪܝܪܐ. ܘܠܡܪܐ ܬܡܘܕܝ ܐܘ صندوقܐ ܕܛܒܠܪܐ، ܐܝܡܢ ܕܩܡ ܡܬܒܝ ܠܗ ܓܘ ܡܘܙܓܐ ܫܚܝܢܐ ܘܪܛܝܒܐ، ܒܘܫ ܪܒܐ ܒܪܐ ܠܗ ܓܘ ܕܝܗ ܚܠܝܠܘܬܐ ܡܢ ܕܐܘ ܕܩܡ ܡܬܒܝ ܠܗ ܓܘ ܡܘܙܓܐ ܒܪܝܙܐ. ܟܬܒܝܬܘܢ ܦܘܢܝܐ: ܡܘܙܓܐ ܪܛܝܒܐ ܘܫܚܝܢܐ ܡܪܐ ܡܨܥܝܘܬܐ ܕܚܠܝܠܘܬܐ ܥܠܝܬܐ، ܒܗܝ ܕܐܟܣܕܬܐ ܒܪܝܐ ܒܣܘܪܗܒܐ ܥܕܢܐ ܕܗܘܝ ܕܪܓܐ ܕܚܡܝܡܘܬܐ ܥܠܝܐ ܘܥܡ ܐܝܬܘܬܐ ܕܡܝܐ. ܥܡ ܐܝܬܘܬܐ ܕܡܝܐ. ܐܡܝܪܐ ܝܥܢܝ ܫܩܠ ܗܘܐ ܠܢ ܨܕܝܐ ܓܘ ܪܕܝܬܐ، ܐܡܝܪܐ ܐܚܢܝ ܨܕܝܐ ܗܪ ܒܪܐ، ܝܥܢܝ ܓܢܓܪܐ ܗܪ ܒܪܐ، ܒܣ ܐܝܡܢ ܕܗܘܐ ܡܝܐ، ܐܝܡܢ ܕܗܘܐ ܡܝܐ، ܒܘܫ ܓܠܕܐ ܓܠܕܐ ܒܪܐ، ܝܥܢܝ ܒܘܫ ܓܠܕܐ ܓܠܕܐ ܡܓܢܓܪ. ܡܐ ܕܗܘ ܚܙܝܐ ܡܘܙܓܐ ܕܐܟܝ ܝܠܗ ܡܐܬܘܪܐ ܒܚܠܝܠܘܬܐ، ܘܟܠ ܦܢܝܬܐ، ܟܠ ܦܢܝܬܐ ܡܘܙܓܐ ܕܝܗ ܝܠܗ ܦܪܝܫܐ ܡܢ ܦܢܝܬܐ ܐܚܪܬܐ، ܦܐ ܐܘܐ ܡܘܙܓܐ ܗܘ مؤثر ܫܒܩ ܚܠܝܠܘܬܐ ܕܒܪܝܐ ܒܘܫ ܒܣܘܪܗܒܐ ܐܘ ܒܘܫ ܢܝܚܐ. ܘܐܙܠܚ ܠܕܪܓܐ ܕܚܡܝܡܘܬܐ ܘܡܝܐ. ܫܩܠ ܗܘܐ ܠܗ ܝܥܢܝ ܩܕܡ ܥܕܢܐ ܕܐܟܝ ܗܘܐ ܡܐܬܘܪܐ ܡܝܐ ܓܘ ܕܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ. ܘܐܬܚ ܕܝܗ ܕܪܓܐ ܕܚܡܝܡܘܬܐ. ܐܦ ܩܡ ܫܩܠܚ ܗܘܐ ܠܗ ܕܐܟܝ ܗܘܐ ܕܥܒܕ ܓܘ ܕܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ. ܐܡܪܢ ܐܚܢܝ ܚܠܝܠܘܬܐ ܟܝܡܝܬܐ ܒܘܫ ܒܪܝܐ ܐܝܡܢ ܕܗܘܐ ܡܘܙܓܐ ܪܛܝܒܐ ܘܫܚܝܢܐ. ܫܩܠ ܗܘܐ ܠܢ ܐܘܐ ܛܘܦܣܐ ܕܛܒܠܪܐ، ܐܘܐ صندوقܐ ܕبريد. ܡܘܕܝ ܝܗܘܐ ܦܝܫܐ؟ ܝܗܘܐ ܦܝܫܐ ܨܕܝܐ، ܝܗܘܐ ܡܓܢܓܘܪܐ. ܬܡܘܕܝ؟ لأن ܝܗܘܐ ܡܬܘܒܐ ܠܗ ܓܘ ܡܘܙܓܐ ܪܛܝܒܐ ܘܫܚܝܢܐ. ܝܥܢܝ ܚܙܝܐ ܕܪܓܐ ܕܚܡܝܡܘܬܐ ܕܐܟܝ ܝܠܗ ܡܐܬܘܪܐ ܒܚܠܝܠܘܬܐ ܟܝܡܝܬܐ. ܐܝ عملية ܕܝܗܘܐ ܨܕܝܐ، ܨܕܝܐ ܐܡܪܢ ܡܘܕܝ ܝܠܗ؟ ܒܪܝܐ ܓܢܓܪܐ ܓܘ ܕܐܘܐ صندوقܐ. ܐܝ عملية ܕܝܠܗ ܥܒܕܐ ܠܗ ܐܘ صندوقܐ ܕܛܒܠܪܐ ܨܕܝܐ، ܕܝܠܗ ܥܒܕܐ ܠܗ ܓܢܓܪܐ، ܩܪܝ ܠܗ ܫܡܐ ܕܝܗ ܐܟܣܕܬܐ. ܐܡܪܢ ܐܟܣܕܬܐ ܡܘܕܝ ܝܠܗ؟ ܝܠܗ ܦܘܥܠܐ ܟܝܡܝܝܐ، ܡܚܝܕܝ ܣܛܘܟܣ̈ܐ ܡܘܚܕܕܐ، ܡܚܝܕܝ ܣܛܘܟܣ̈ܐ ܡܘܚܕܕܐ، ܝܒܪ ܦܘܥܠܐ ܟܝܡܝܝܐ ܒܝܢܬܝܗܝ ܘܡܬܪܣܝ ܠܝ ܡܪܟܒܐ. ܐܡܪܢ ܐܝܡܢ ܒܘܫ ܒܙܝܕܐ ܡܨܥܬ ܣܘܪܗܒܐ ܕܚܠܝܠܘܬܐ ܟܝܡܝܬܐ، ܐܝܡܢ ܒܘܫ ܒܪܐ ܨܕܝܐ؟ ܐܝܡܢ ܕܗܘܐ ܡܝܐ، ܐܝܡܢ ܕܗܘܐ ܡܝܐ ܒܘܫ ܒܪܝܐ ܐܟܣܕܬܐ. ܒܘܫ ܒܪܝܐ ܐܟܣܕܬܐ. ܘܐܝܡܢ ܝܠܗ ܙܝܕ ܡܨܥܬ ܣܘܪܗܒܐ ܕܚܠܝܠܘܬܐ ܟܝܡܝܬܐ؟ ܐܝܡܢ ܕܡܬܒܝ ܠܗ ܓܘ ܡܘܙܓܐ ܪܛܝܒܐ ܘܫܚܝܢܐ. ܡܪܐ ܓܕܫܐ، ܐܝܟ ܕܐܡܪ ܠܢ ܓܕܫܐ ܒܡܨܥܐ ܡܣܪܗܒ ܒܘܫ ܥܕܢܐ ܕܗܘܐ ܕܪܓܐ ܚܡܝܡܘܬܐ ܥܠܝܐ ܥܡ ܐܝܬܘܬܐ ܕܡܝܐ. ܐܝܡܢ ܝܠܗ ܒܘܫ ܒܪܝܐ ܨܕܝܐ، ܐܝܡܢ ܝܠܗ ܒܘܫ ܒܪܝܐ ܦܘܥܠܐ ܟܝܡܝܝܐ، ܚܠܝܠܘܬܐ ܟܝܡܝܬܐ؟ ܐܝܡܢ ܕܝܠܗ ܡܬܘܒܐ ܠܗ ܓܘ ܡܘܙܓܐ ܪܛܝܒܐ ܘܫܚܝܢܐ، ܝܥܢܝ ܪܛܝܒܐ ܕܐܟܝ؟ ܝܥܢܝ ܐܝܬ ܡܝܐ، ܐܝܬ ܡܝܐ. ܘܐܝܡܢ ܕܝܠܗ ܪܝܡܐ ܕܪܓܐ ܚܡܝܡܘܬܐ، ܡܘܕܝ ܝܠܗ ܒܪܝܐ؟ ܒܘܫ ܝܠܗ ܙܝܕܐ ܚܠܝܠܘܬܐ ܟܝܡܝܬܐ. ܐܝܟܐ؟ ܕܐܟܝ ܛܘܦܣܐ ܕصندوق ܕܛܒܠܪܐ. ܚܙܚ ܡܝܐ ܕܐܟܝ ܬܥܒܕܝ ܓܘ ܕܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ. ܐܡܪܢ ܚܠܝܠܘܬܐ ܟܝܡܝܬܐ ܕܐܟܝ صندوق ܛܒܠܪܐ، ܚܙܚ ܕܐܟܝ ܬܥܒܕܐ ܓܘ ܕܚܠܝܠܘܬܐ ܡܝܟܢܝܟܝܬܐ. ܡܝܐ ܟܐ ܡܙܝܕܝ ܠܗ سرعة ܕܚܠܝܠܘܬܐ ܡܝܟܢܝܟܝܬܐ. ܕܐܟܝ ܫܩܠ ܗܘܐ ܠܢ ܛܘܦܣܐ، ܐܡܪܢ ܐܝܡܢ ܕܗܘܐ ܠܢ ܚܕ ܐܝܡܢ ܕܗܘܐ، ܡܘܕܝ ܒܪܐ ܒܐܢܐ ܡܝ̈ܐ؟ ܐܢܐ ܡܝ̈ܐ ܒܥܒܪܝ ܓܘ ܕܐܘܐ ܨܠܦܐ. ܒܬܪ ܡܐ ܕܡܓܕܝ ܠܝ، ܐܘܐ ܨܠܦܐ ܦܐܫ ܒܘܫ ܓܘܪܐ. ܚܕܐ ܓܗܐ ܐܚܪܬܐ ܦܫܪܝ ܐܢܐ ܡܝ̈ܐ ܘܡܓܕܝ ܠܝ، ܐܘܐ ܨܠܦܐ ܦܐܫ ܐܚܪܢܐ ܒܘܫ ܓܘܪܐ. ܘܗܠ ܐܝܓܗ ܕܡܦܬܦܬ ܫܘܥܐ. ܦܐ ܚܙܝܐ ܡܝܐ ܟܐ ܡܙܝܕܝ ܠܗ سرعة ܕܚܠܝܠܘܬܐ ܡܝܟܢܝܟܝܬܐ. ܘܙܝܕ ܥܓܪܐ ܕܐܘܐ ܨܠܦܐ ܗܠ ܐܝܓܗ ܕܡܦܬܦܬ ܫܘܥܐ، ܦܐܫ ܠܗ ܥܦܪܐ. ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܫܒܩܐ ܠܗ ܡܝܐ ܕܡܓܕܝ ܠܝ ܘܦܫܪܝ، ܕܡܓܕܝ ܠܝ ܘܦܫܪܝ؟ ܕܪܓܐ ܕܚܡܝܡܘܬܐ. ܦܐ ܐܦ ܕܪܓܐ ܕܚܡܝܡܘܬܐ ܝܠܗ ܚܕ ܡܢ ܥܒܕ̈ܐ ܪ̈ܫܝܐ ܓܘ ܚܠܝܠܘܬܐ ܡܝܟܢܝܟܝܬܐ. ܐܝܡܢ ܕܝܠܗ ܨܠܝܐ ܡܝܐ ܓܘ ܕܐܢܐ ܨܠܦ̈ܐ، ܐܝܡܢ ܕܝܠܗ ܡܘܙܓܐ ܫܚܝܢܐ ܡܝܐ ܨܠܝܐ ܓܘ ܕܐܢܐ ܨܠܦ̈ܐ، ܐܝܡܢ ܕܝܠܗ ܒܨܪܐ ܕܪܓܐ ܕܚܡܝܡܘܬܐ، ܡܘܕܝ ܝܠܗ ܒܪܝܐ ܓܘ ܕܐܢܐ ܡܝܐ ܕܝܠܗ ܓܘ ܕܐܢܐ ܨܠܦ̈ܐ؟ ܘܠܐ ܡܓܕܘܠܐ. ܦܐ ܡܢ ܕܝܠܗ ܡܓܕܘܠܐ، ܥܓܪܐ ܕܐܘܐ ܨܠܦܐ ܦܝܫܐ ܓܘܪܐ. ܘܐܝܡܢ ܕܝܠܗ ܗܘܝܐ ܐܡܝܢܝܬܐ ܐܝ ܥܡܠܝܬܐ، ܝܥܢܝ ܦܫܪܝ ܡܝܐ ܘܡܓܕܝ ܠܝ، ܦܫܪܝ ܘܡܓܕܝ ܠܝ، ܡܘܕܝ ܒܪܐ ܒܐܘܐ ܨܠܦܐ؟ ܦܐܫ ܨܠܦܐ ܓܘܪܐ، ܒܕܪܐ ܚܝܠܐ ܠܓܒܢܐ ܕܐܘܐ ܫܘܥܐ ܗܠ ܐܝܓܗ ܕܡܦܬܦܬ. ܕܪܓܐ ܕܚܡܝܡܘܬܐ ܟܐ ܡܙܝܕܝ ܠܗ ܡܨܥܬ ܕܚܠܝܠܘܬܐ ܡܝܟܢܝܟܝܬܐ. ܐܦ ܡܝܐ ܘܕܪܓܐ ܕܚܡܝܡܘܬܐ ܟܐ ܡܙܝܕܝ ܠܗ ܡܨܥܬ سرعة ܕܚܠܝܠܘܬܐ ܟܝܡܝܬܐ. ܕܐܟܝ ܕܐܢܝ ܛܘܦܣܐ ܕܐܘܐ صندوق ܛܒܠܪܐ ܐܝܡܢ ܕܩܡ ܡܬܒܚ ܠܗ ܓܘ ܡܘܙܓܐ ܫܚܝܢܐ ܘܪܛܝܒܐ. ܡܐ ܕܐܡܪܢ ܪܛܝܒܐ؟ ܝܥܢܝ ܟܡܝܬܐ ܕܡܝܐ ܝܠܗ ܪܒܬܐ. ܡܕܟ ܝܠܗ ܒܪܝܐ؟ ܨܕܝܐ ܒܘܫ ܒܣܪܗܒܐ.